ཡ་ཇུ་ལེ། ཏེ་ནེ་ཚང་མ་ལ་ཇུ་ཞུ་ཨིན། སྐྱོད་པ་ཏེ་ནེ་ང་དང་ཏེ་ནེ་མདང་ཏེ་ཀ་ནེ་འཕྲོས་ཏེ་ཞུ་ཇུ་ཀ་བོ་སློབ་དཔོན་རྟ་དབྱངས་ན་ང་དང་སློབ་དཔོན་དཔའ་བོའི་ཏེ་ནེ་རྣམ་ཐར་ལེ། སྐྱོད་པ་ཏེ་ནེ་སློབ་དཔོན་རྟ་དབྱངས་ཏེ་ནེ་ཁོང་ཏེ་ནེ་ད་མདང་ཞུ་བ་ཙོགས་ས་ཏེ་ནེ་ང་དང་ནཱ་ལེནྡྲ་ཏེ་ནེ་ཁོང་ད་རྩོད་པ་ཚོ་ད་ཕེབས་ཀ་རག་ལ་ཀ་བོ་ད་ཕྱི་རོལ་པ་ནོག་པ། ཏེ་ཟ་ནེ་ཁོང་ནང་པ་མ་ནོག་ཧ་ལ། སྐྱོད་པ་ནང་པའི་ད་པཎྜི་ཏ་ཡོད་ས་ད་ནཱ་ལེནྡྲ་སྐྱོད་ཀ་རག། ཏེ་སྐྱོད་ད་ཅི་ད་ཉམ་པོ་ཏེ་ནེ་ཏེ་ནཱ་ལེནྡྲའི་ཏེ་ནེ་མཁས་པ་ཚང་མ་ལ་ད་ཏེ་སྐྱོད་པ་ཚང་ན་ད་ནཱ་ལེནྡྲ་མཁས་པ་ཚང་མ་ལ་རྒྱུས་སོང་ཁོ་ར་གི་སློབ་དཔོན་དཔའ་བོ་ཡང་ན་སློབ་དཔོན་རྟ་དབྱངས་ཟེར་ཁན་པོ་ཏེ་ཕྱི་རོལ་པའི་མ་མཁས་པ་ཆེན་མོ་ཞིག་ཨིན་ཁན་མ་ཚད་ཏེ་ནེ་ཁོང་ལ་དབང་ཕྱུག་གྲུབ་སྟེ་ཏེ་ནེ་ཤིབ་ཇི་ཡོད་ནོག་པ་ལ། ཏེ་གྲུབ་སྟེ་ཡོད་ཁན་ཏེ་སེ་ཤཀྟི་ཡང་ན་ཏེ་སེ་ཏེ་ནེ་ང་དང་རྫུ་འཕྲུལ་དང་ཏེ་ཟུག་མང་པོ་ཐོབ་སྟེ་ཡོད་ཁན་ཏེ་ཟུག་ཀ་ཟུག་ཡོད་ཁན་ནུས་པ་ཅན་ཅིག་ཡོད་ཁན་ནང་ཚང་མ་རྒྱུས་སུ་རྒྱབ། མ་ཚད་ཏེ་ནེ་རྒྱ་གར་རི་ཏེ་ན་ཙོགས་ས་ཏེ་ནེ་ནུབ་ཕྱོགས་དང་བྱང་ཕྱོགས་ཏེ་ཟུག་མང་པོ་ནེ་ཏེ་ནེ་མ་ནེ་དག་ས་ང་དང་ནང་པ་མང་པོ་ཏེ་ནང་པ་དང་ཏེ་ན་ཙོགས་ས་ཏེ་ནེ་ཕྱི་རོལ་པའི་ནང་ཏེ་ནེ་ན་མི་ན་ཙོགས་མང་པོ་རྒྱབ་ཏེ་ཙོགས་མང་པོ་ཞིག་ཏེ་ནེ་རྩོད་པའི་ཕམ་བཅོས་སེ་ཏེ་ནེ་མང་པོ་ཞིག་ཕྱི་རོལ་པ་གྱུར་ཡ་ཙོགས་ཏེ་ཙོགས་མང་པོ་བཅོས་ཁན་པོ་རྒྱུས་ཡོད་ཀྱག་རག་ལ། པཎྜི་ཏ་ཚང་མ་སྐྱོད་པ་ས་ན་ཁོང་ཏེ་ནེ་ལ་ལ་མོ་ཞིག་ཉམ་པོ་ཨ་ཟུག་གོ་ཁོང་ཉམ་པོ་རྩོད་པ་འགྲན་ཐུབ་ཅེས་ཤིག་དང་ཏེ་ཟུག་མེད་ཀྱག། ཀ་བོ་རྫུ་འཕྲུལ་དང་ཏེ་ཟུག་མང་པོ་ཞིག་འོ་ཤེས་སུ་ཀྱག། སྐྱོད་པ་ཏེ་ནེ་ཁོང་ཏེ་རུ་སྐྱོད་དེ་ཨ་ཟུག་ཟ་ར་ཅིག་དང་ཏེ་ནེ་ནཱ་ལེནྡྲ་ཏེ་ནེ་ཁོང་རྩོད་པ་རྩོད་ཅན་ཏེ་ནེ་ཏེ་རུ་ཨི་ཟུག་བཅོ་ཅན་བཅོ་ཅིག་དང་ཏེ་ནེ་ནཱ་ལེནྡྲ་མཁས་པ་ནེ་ད་ཀ་ཟུག་བཅོ་རྒྱལ་ཏེ་ནེ་ཏེ་བོ་ང་དང་ལ་ལ་མོ་ཞིག་ཉམ་པོ་ཨ་ཟུག་མེད་ཏེ་ནོག་བཅོ་ཅིག་དང་ཏེ་ནེ་ཁོང་ནེ་ཏེ་ནེ་པཎྜི་ཏ་ཅིག་ག་ཏེ་ནེ་ཕི་ཏོག་གོ་ཏེ་ནེ་མཚན་ལ་ཧ་ལ་ནཱ་ལེནྡྲའི་ཏེ་ནེ་པཎྜི་ཏ་མཁས་པ་པཎྜི་ཏ་ཅིག་ག་ཏེ་ནེ་མཚན་ལ་ཏེ་ནེ་མི་ལ་མ་ཏེ་ནེ་ང་ཏེ་ནེ་ཅི་ཟེར་ཤ་ཕི་ཏོག་གཉིད་ལོག་ཅིག་དང་ཉམ་པོ་ཏེ་ནེ་ང་དང་མགོན་པོ་ཏེ་ནེ་མགོན་པོ་ཏེ་ནེ་ང་དང་ཆོས་སྐྱོང་མགོན་པོ་ཆེན་པོ་བཞུགས་ནོག་པ་ལ། མགོན་པོ་ཕྱག་དྲུག་པ་ད་མགོན་པོ་ཏེ་ནེ་ཁོང་ཅི་ན་ནཱ་ལེནྡྲའི་ཏེ་ནེ་སྲུང་མ་གི་ཏེ་ནེ་མགོན་པོ་ནོག་པ། མགོན་པོ་ཏེ་ནེ་གསོལ་བ་རྩེ་གཅིག་ཏུ་བཏབ་སྟེ་ཏེ་ནེ་གཉིད་སད་ལ་མཛད་ཀ་རག། ཏེ་མཛད་པ་ས་ན་ཏེ་ནེ་ཏེ་ཕི་ཏོག་གི་གཉིད་ལམ་བེ་ན་ཏེ་ནེ་བ་ཏེ་ཟུག་ཞིག་མགོན་པོའི་ཏེ་ཟུག་ཞིག་གཉིད་ལམ་ཅིག་སད་ལ་མཛད་ཀ་རག་གི། ཏེ་ནེ་ཀླུ་སྒྲུབ་ཡབ་སྲས་ཏེ་ནེ་ཁོ་རང་ནེ་ཨ་ཟུག་བཅོ་དགོས་ས་ནོག། ཏེ་མགོན་པོ་ཀླུ་སྒྲུབ་ཏེ་ནེ་ནཱ་གཱརྫུ་ན་ཁོང་དང་ཁོང་སྲས་ཏེ་ནེ་ཨཱརྱ་དེ་བ་ཞུ་ན་ཏེ་ནེ་ཨཱརྱ་དེ་བ་དང་ཏེ་ནེ་འོ་ད་ཨཱརྱ་དེ་བ་ཡང་ན་འཕགས་པ་ལྷ་ཞུ་ན་ཏེ་ནེ་ཁོང་ང་ཏེ་ནེ་ཁྱོད་རང་བ་ཟུག་བཅོ་དགོས་ས་ནོག་ཟེར་ཏེ་ན་ཏེ་ཟུག་ཞིག་མི་ལ་མ་མཇལ་ཀ་རག། ཏེ་མཇལ་ཏེ་ཏེ་ནེ་ཐོ་རེ་ཙོགས་སུ་བོ་ཏེ་ནེ་ད་ཏེ་སྐབས་པ་ཏེ་ནེ་མགོན་པོ་ཀླུ་སྒྲུབ་དང་ཏེ་ནེ་ཁོང་ར་ཏེ་ནེ་ཨཱརྱ་དེ་བ་ཞུ་ནོག། ཏེ་ཁོང་གཉིས་ཀ་ཀ་རུ་བཞུགས་སེ་ཡོད་ཀྱག་ཞུ་ན་ལྷོ་ཕྱོགས་ལ་ཡོད་ཀྱག་ལ། དག་ས་ང་དང་ནཱ་ལེནྡྲ་ཟེར་ན་ང་དང་བི་ཧར་ཕྱོགས་ནང་ལོགས་ན་གང་དག་ཚང་མ་རྒྱུས་ནོག་ག་ལ། ཏེ་ནེ་ད་ཁོང་གཉིས་ཀ་ས་ལྷོ་ཕྱོགས་ལ་བཞུགས་སེ་ཡོད་ཀྱག་ས་འོ་ཕྱོགས་ལ། ཏེ་ཡང་དག་ས་ཏེ་བོ་ཞུ་རུ་དག་ས་ང་དང་ཞུ་ཅེས་ས་ནཱ་གཱརྫུ་ན་ཟེར་ཏེ་ང་དང་ཚང་མ་རྒྱུས་ནོག། ན་ཅ་ལ་སྐྱོད་ད་ནོག་ལ། ང་དང་ཨ་མར་བ་ཏི་ཨ་མར་བ་ཏི་ནེ་སྐྱོད་དེ་ང་དང་གན་ཊ་2་ཙམ་ཅིག་སྐྱོད་ད་ཅིག་དང་ཉམ་པོ་ཏེ་ནེ་ང་དང་ནཱ་གཱརྫུ་ན་ས་གར་ཅིག་ཞུ་ཏེ་ཡོད་ད། ཏེ་ནེ་ང་དང་ནཱ་སྐོར་ར་སྐྱོད་ད་ཚང་མ་ཐུགས་རྒྱུས་ནོག། ཀ་བོ་ཅིག་དང་ཨ་མར་བ་ཏི་ང་དང་རྒྱལ་བ་ཡིད་བཞིན་ནོར་བུའི་དུས་འཁོར་དབང་ཆེན་སལ་ལ་མཛད་ས་སྔན་མ། ཏེ་རུ་ཏེ་ནེ་ཏེ་བ་དཔལ་ལྡན་འབྲས་སྤུངས་ཡོད་ཀྱག་ན་ག་ལ། དཔལ་ལྡན་འབྲས་སྤུངས་ཟེར་ཏེ་ང་དང་ན་ས་ཆེན་མོ་མཇལ་ཅེས་ཟེར་ཏེ་ན་ཨ་མར་བ་ཏི་ཏེ་ཀ་སྐྱོད་པ་ཨ་མར་བ་ཏི་ནེ་དག་ས་ཞུ་ག་ཚོགས་པ་གན་ཊ་2་ཐལ་ཅིག་སྐྱོད་ད་ཅིག་དང་ཉམ་པོ་ཏེ་ནེ་ང་དང་མཚོ་ཀི་སི་ཐང་ཟེར་མ་ན་ང་དང་རྒྱ་མཚོ་ཆེན་མོ་ཞིག་ཡོད་ད། ཀི་སི་ཐང་ཟེར་ན་ཨ་བོ་ཕྱོགས་ཀ་ཏེ་ནཱ་གཱརྫུ་ན་ཏེ་ནེ་ང་དང་ཚང་མ་ནཱ་སྐོར་ར་སྐྱོད་ད་ཡོད་ད། ད་ནཱ་སྐོར་ར་ཡི་ཟུག་ག་ཟུག་སྐྱོད་ཁན་མང་ཆེ་རྒྱུས་སུ་ནོག། འོ་ཏེ་བོ་ཁྱེར་ཏེ་ན་མགོན་པོ་ཀླུ་སྒྲུབ་པའི་ནཱ་ཏེ་ནེ་ཁོང་ཏེ་ནཱ་ལེནྡྲ་ནེ་སྟིང་ནེ་ཏེ་ནེ་བིངས་ཏེ་སྐྱོད་དེ་ན་འོ་ཏེ་རུ་བཞུགས་ཀ་རག་ཞུ་རུ་ག་ལ། ཏེ་བོ་ནཱས་པོ་ཁོ་ར་ནཱ་གཱརྫུ་ན་ས་གར་ཞུ་རུ་ང་དང་འོ་ད་ཏེ་ནཱས་པོ་ཁོ་ར་འོ་ཏེ་ད་ཏེ་བོ་ཞིག་ཁོང་བཞུགས་སེ་ཀྱག་ལ། སྐྱོད་པ་སང་ད་མ་ཐག་རིང་མོ་ནོག་པ། ཏེ་ནེ་ང་དང་བི་ཧར་ཕྱོགས་ནེ་ཏེ་ཟུག་ཞིག་ག་ཟུག་སྐྱོད་ཅེས་བོ་ཁོ་རང་ལ་ཟ་མོ་ཞིག་མེད་ཏེ་ན་ག་ལ་མི་ཞིག་འདི་ཟུག་སྐྱོད་ཅེས་ད། སྐྱོད་པ་ཏེ་ནེ་ཁོང་ངོ་ནེ་ཏེ་ནེ་པད་ཁོ་རང་ཆོས་སྐྱོང་མགོན་པོ་ཏེ་ནེ་འཕྲིན་ལས་བཅོལ་ཏེ་ཏེ་ནེ་ཁོང་ཨ་ཟུག་བཅོལ་ཏེ་པད་ཁོ་རང་ཏེ་ནེ་ཁོང་ངོ་ནེ་ཡི་གེ་ཞིག་བྲིས་ཟེར་ན་ཆོས་སྐྱོང་མགོན་པོ་ཏེ་ནེ་རྡོ་སི་སྐུ་ཆེན་མོ་ཞིག་ཡོད་ཀྱག་པ། ཆོས་སྐྱོང་མགོན་པོའི་ཏེ་ཡོད་ཀ་ཏེ་ནེ་ཁོང་ངོ་ནེ་མགོན་པོ་ཀླུ་སྒྲུབ་ཡབ་སྲས་ཏེ་ནེ་ཁོང་ནེ་རྩོད་པ་རྩོད་ཁན་ཡོང་ཅེས་དང་ཏེའི་སྐོར་དང་ཏེ་ཚང་མ་བྲིས་ཟེར་ན་ཏེ་རྡོ་སི་ཨ་ཟུག་ག་ཨ་ཟུག་བཅོལ་ཏེ་ཏེ་ནེ་ཆོས་སྐྱོང་མགོན་པོ་ཏེ་ནེ་གཏོར་མ་དང་ཏེ་ཟུག་ཕུལ་ཏེ་ཏེ་ནེ་འཕྲིན་ལས་བཅོལ་ཨ་ཟུག་བཅོལ་ཅིག་དང་ཉམ་པོ་ཏེ་ཆོས་སྐྱོང་མགོན་པོས་ཏེ་ནེ་རྡོ་སི་སྐུ་སེ་ཏེ་ནེ་ཡེ་སྙིང་ག་ཕྱོགས་ནེ་ཏེ་ནེ་ཡི་ཟུག་ང་དང་བྱ་རོག་ཞིག་ཡང་ན་ང་དང་གླག་ཙོགས་ཤིག་བྱ་རོག་ཞུ་ནོག་ལ། བྱ་རོག་ཞིག་ཏེ་ནེ་ཡི་ཟུག་གི་བིངས་སུ་ཡོང་ཟེར་ན་ཏེ་ཡི་གེ་བོ་ཁུར་ཏེ་སྐྱོད་ཀ་རག་ཞུ་ནོག་ལ་སོང་ཀ་རག། དེ་སོང་སྟེ་དེ་ནི་ལྷོ་ཕྱོགས་དཔལ་གྱི་རི་དེ་ནི་འོ་ད་མདོར་ན་མགོན་པོའི་རྣམ་འཕྲུལ་ཡིན་ནོག་ལ། དེ་ཟུག་སྐྱོད་དེ་དེ་ནི་ལྷོ་ཕྱོགས་དཔལ་གྱི་རི་དེ་ནི་མགོན་པོ་ཀླུ་སྒྲུབ་པ་དེ་ཕུལ་ལ་ཅིག་དང་དེ་ནི་མགོན་པོ་ཀླུ་སྒྲུབ་དང་ཨཱརྱ་དེ་བ་གཉིས་ཀས་དེ་ནི་ད་དེ་ཀ་ནི་ནཱ་ལེནྡྲ་དེ་ནི་རྩོད་པ་ཡོད་མཁན་རྩོད་པ་ནི་ཡོངས་སུ་ཡོད་མཁན་དེ་འོ་མ་ཁག་ཅན་ཡིན་མཁན་ད་ཡུལ་གྱི་དེ་ནི་ང་དང་མ་ཨ་ཟུག་ཁག་ཆེན་མོ་ནང་ནས་ཆེན་མོ་གྱུར་མཁན་ཅིག་འདུག་པ། ཨ་ཟུག་མཁྱེན་ཏེ་དེ་ནི་ཁོང་གཉིས་ཀས་གྲབས་གྲོས་མཛད་དེ་དེ་ནི་འོ་ད་མགོན་པོ་ཀླུ་སྒྲུབ་པའི་སློབ་མ་དེ་ནི་ཨཱརྱ་དེ་བས་དེ་ནི་ཁོང་དེ་ནི་ང་རྩོད་པ་རྩོད་དང་ང་ཆེན་མོ་དེ་དེ་ནི་ཁོང་ཨ་ཟུག་གི་ཞལ་ཆེ་མཛད། དེ་མཛད་དེ་ཅི་ད་དེ་ནི་མགོན་པོ་ཀླུ་སྒྲུབ་པའི་ད་གོ་མ་སྔོན་ལ་དེ་ནི་འོ་ད་མུ་སྟེགས་དང་ཡང་ན་ཕྱི་རོལ་པ་མཉམ་པོ་རྩོད་པ་མ་བཅོ་སྔོན་ལ་ང་མཉམ་པོ་རྩོད་པའི་རྩོད་ཁྱོད་རེ་ཨ་ཟུག་མོལ་ཏེ་མགོན་པོ་ཀླུ་སྒྲུབ་ཁོང་དེ་ནི་ཕྱི་རོལ་པའི་ཀ་ཟུག་ཞིག་བཞུགས་ཟེར་ར་ཡོད་ད་ལ། ཕྱི་རོལ་པའི་ལྟ་བ་ཀ་ཟུག་ཞིག་ཡོད་དེ་ཐོག་གི་ཀ་ནས་དེ་ནི་ཁོང་མགོན་པོ་ཀླུ་སྒྲུབ་པའི་དེ་ནི་ལན་ཨ་ཟུག་གུ་ས་ལ་མཛད་དེ་དེ་ནི་ཨཱརྱ་དེ་བས་དེ་ནི་ཁོང་ནང་པའི་ཕྱོགས་ནས་རྩོད་པ་རྩོད་ད་ཚར་ཀ་རྩོད་པ་རྩོད་དེ་ཟུག་བཅོས་ཟེར་ན་དེ་ནི་འོ་ད་ཕྱི་རོལ་པའི་ལྟ་བ་དང་ཕྱི་རོལ་པའི་ལ་ཨ་ཟུག་གུ་ད་དེ་འུན་ཨ་ཟུག་བཅོས་ཟེར་ན་དེ་ནི་ཨཱརྱ་དེ་བས་རྩོད་པ་རྩོད་དེ་དེ་འོ་སང་མ་ཕམ་ཀ་ར་ག་ལ། ད་མགོན་པོ་ཀླུ་སྒྲུབ་པོ་དེ་ནི་ཕྱི་རོལ་པ་ན་མ་ནོག་པ་ལ་མུ་སྟེགས་པ་མ་ནོག་པ་ཕྱི་པ་མ་ནོག་པ་ཡིན་ན་ཕྱི་པའི་དེ་ནི་ལྟ་བ་ཀ་ཟུག་ཞིག་ཡོད། ཕྱི་རོལ་པའི་དེ་ནི་ཀ་ཟུག་ཞིག་ཁོང་ནས་ཨ་ཟུག་ཞིག་ཟེར་ར། དཔེར་ན་དེ་ནི་དེ་བའང་ཞུས་སོང་དུ་ན་ང་དང་དག་ས་རྣམ་ཐར་རུ་ནི་ན་སྒྲ་རྟག་པ་ཞུ་ཡོད་ཙོག་ཧ་ལ། དབང་ཕྱུག་རྟག་པ་རང་བྱུང་གི་སྐྱེས་བུ་ཞུ་སྒྲ་རྟག་པ་ཞུ་ཡོད་ཙོག་ད་དེ་མཚན་ཞུ་ཨ་ཟུག་ཟེར་ན་མ་ཁྱེད་ན་མ་ནོག་སྒྲ་རྟག་པ་ཟེར་ཙོག་ད་ཡང་དེ་ན་ཚོ་དབང་ཕྱུག་རྟག་པ་ཞུ་ཡོད་ཙོག་དབང་ཕྱུག་རྟག་པ། དབང་ཕྱུག་རྟག་པ་རང་བྱུང་གི་སྐྱེས་བུ་ཟེར་ཏོ། དབང་ཕྱུག་ཆེན་པོ་ཡང་ན་ཤིབ་ཇི་ཟེར་མཁན་པོ་ཁྱེད་དེ་ན་མ་ནི་ཅང་རྒྱུ་དང་རྐྱེན་ལ་མ་ལྟོས་པ་ཁོ་རང་ཁོ་རང་སྐྱེས་སུ་ཡོང་མཁན་ཁོ་རང་ཁོ་རང་གྲུབ་ཅིག་ཀ་ནི་མཁན་གོ་མ་ནི་ཁོ་རང་ཡི་ཟུག་ཞིག་ཡོད་མཁན་དེ་ཟུག་ཞིག་ཡོད་ན་འོ་ད་དབང་ཕྱུག་རྟག་པ་རང་བྱུང་གི་སྐྱེས་བུ་ཟེར་ཙོག་དེ་ཙོགས་སེ་ཁས་ལེན་མང་པོ་ཞིག་མགོན་པོ་ཀླུ་སྒྲུབ་མཛད་དེ་ཨཱརྱ་དེ་བས་དེ་བ་རྩོད་པ་རྩོད་དེ་དེ་ནི་རྩོད་པ་ཚར་གཅོད་ད་མཛད་ཀ་རག་ཞུ་ན་མ་ནི་པོ་རྩོད་པ་པད་ཁོང་ནི་དེ་ཁ་ཟིང་ནུན་པུ་ར་དེ་ནི་ཁོང་ཨ་ཟུག་གོ་ཕམ་བཅུག་ཕམ་ག་ལ་མཛད་ཀ་རག་དེ། ཕམ་སྐལ་པ་ཚང་དེ་ནི་མགོན་པོ་ཀླུ་སྒྲུབ་པའི་དེ་ནི་ད་མ་རྟེན་འབྲེལ་ཅན་གྱུར་ཁྱོད་རང་མ་ནི་ནང་པའི་ཨ་ཟུག་གི་ཐོག་ནས་ཨ་ཟུག་བཅོས་ཏེ་ད་མ་ནང་པའི་ཐོག་བ་དེ་ནི་ང་ད་ཕམ་ཁོང་ཕྱི་རོལ་པའི་དེ་ལྟ་བ་དང་དེ་སོགས་ཚང་མ་དེ་ནི་ཕམ་སྐལ་ཏེ་དེ་ནི་མ་རྟེན་འབྲེལ་ཅན་གྱུར་མོལ་ཀ་རག་ལ། དེ་ནི་ད་དེ་ཀ་ནི་དེ་བའང་ཞུ་རུག་དེ་སྐབས་པ་དེ་ནི་ཁོང་རྩོད་པ་རྩོད་པ་མ་ནི་རྩོད་ད་ཅི་དང་དེ་ནི་མ་ནི་ཅི་ཞེས་དེ་ནི་མགོན་པོ་ཀླུ་སྒྲུབ་པའི་དེ་ནི་ཁོང་ཨ་ཟུག་པོ་ཕྱི་རོལ་པའི་ལྟ་བ་ཤོད་ར་ཅིག་དང་མཉམ་པོ་དེ་ནི་ཁོང་མཚན་ཉིད་རྩོད་ཟེར་ན་ང་དང་འཁོར་གསུམ་ཟེར་ཏེ་འཁོར་གསུམ་ཟེར་ནོག་པ། ད་དེ་ཟུག་ཨ་ཟུག་ཞིག་རྒྱག་ལ་ད་དེ་ཚང་མ་མཁྱེན་ཅི་མ་ནོག་ཚང་མ། ད་དེ་ཟུག་བྱས་ན་དེ་ཟ་ནི་ཙ་པིག་ཞིག་གི་མགོན་པོ་ཀླུ་སྒྲུབ་པ་ཁོང་ཨཱརྱ་དེ་བས་ང་དང་རེས་པེག་མེད་མཁན་ཙོགས་ཤིག་གུས་ཞབས་མེད་མཁན་ཙོགས་ཙ་པིག་ཞིག་སོང་ཁ་ར་ག་ལ། དེ་སོང་པ་དེ་ཟེར་དེ་ནི་ད་མགོན་པོ་ཀླུ་སྒྲུབ་པའི་བཞུགས་སྒར་དེ་སྐྱོད་ད་ཅིག་ཡོད་མཉམ་པོ་ཅིག་དང་མ་རྩོད་པ་དང་དེ་ཚང་མེད་ན་མ་རྟེན་འབྲེལ་ཅན་དང་ཨི་ཟུག་ཞིག་གྱུར་ཡིན་ནང་ཁྱོད་རེ་འོ་དེ་འོ་ཙ་པིག་ཞིག་རྟེན་འབྲེལ་ཙ་པིག་ཞིག་མ་འགྲིག་དེ། དེ་བས་ཁྱོད་རང་བླ་མ་ཙ་པིག་བར་ཆད་ཙ་པིག་ཞིག་ཡོང་ཡིན་ནང་ད་དེ་འོ་དེ་ཙམ་ཁྱོད་རང་ལྟོ་ཆེ་མ་ནོག་ཡིན་ནང་རྩོད་པ་འོ་ཨ་ཟུག་པོ་རྒྱལ་ཏེ་མ་ང་ཅན་ཆ་ཅི་འདུག་སངས་རྒྱས་ཀྱི་བསྟན་པ་ཕན་ཅི་འདུག་གསུངས་མཛད་ཀ། དེ་ནི་ཁོང་ཨཱརྱ་དེ་བ་དེ་ནི་ཁོང་ད་ཨ་ཟུག་གི་ལྷོ་ཕྱོགས་དཔལ་གྱི་རི་ནི་ཁོང་བིང་ང་མཛད་དེ་ད་ཁོང་ནཱ་ལེནྡྲ་སྐྱོད་ད་ཅི་ད་ཉིན་མོ་བླ་མ་དེ་ནི་འོ་ད་ཅི་དང་དེ་ན་ཡང་རྣམ་ཐར་མང་པོ་ཞིག་འདུག་བ་ལ། དེ་སྐྱོད་ཅེ་ན་དེ་ཚང་མེད་ན་ད་དོན་དག་པོ་བླ་མ་དེ་ནི་བུ་མོ་ཞིག་དེ་ནི་ཀ་བོ་ཁྱེད་དེ་ན་མིག་ལོང་བ་ཅན་ཅིག་ཐུག་སྟེ་དེ་ནི་ང་མིག་སྦྱིན་པ་གཏོང་མོལ་ཏེ་དེ་ཟུག་ཅིག་དང་དེ་ནི་ད་ཨཱརྱ་དེ་བས་དེ་ནི་མིག་ལོགས་ཤིག་པོ་དེ་ནི་ཡ་གཅིག་པོ་དེ་ནི་སྦྱིན་པ་ས་ལ་མཛད་དེ་ཨ་ཟུག་མཛད་ཀ་རག་ལ་མཛད་འོ་ཀ་རག་དེ་འོ་དེ་འོ་ཁྱེད་དེ་ན་ད་ཁོང་བླ་མ་བར་ཆད་པོ་ད་ཅི་དགེ་རྒན་ཨ་ཟུག་པོ་སྐུ་ཞབས་ཙ་པིག་ཞིག་ཨ་ཟུག་མི་འགྲིག་ཅེས་བྱས་ཏེ་འོ་དེ་རྟེན་འབྲེལ་ཙ་པིག་བཅུག་སྟེ་འོ་དེ་མིག་དེ་ནི་སྤྱན་དེ་ནི་ཡ་གཅིག་དེ་ནི་འོ་ད་སྦྱིན་པ་ས་ལ་གོ་ཀ་རག་དེ་ནི་ཕར་ལ་དེ་ནི་ཨཱརྱ་དེ་བ་ཁོང་སྤྱན་ཡ་གཅིག་མེད་མཁན་ཅིག་ཡང་ཨ་ཟུག་ཞིག་འདུག་ཀ་རག་ལ། དེའི་སྟེང་ན་དེ་ནི་ཁོང་འོ་ད་ནཱ་ལེནྡྲ་ཕེབས་ཏེ་དེ་ནི་ནཱ་ལེནྡྲ་དེ་ནི་རྩོད་པ་རྩོད་ཅེས་ཟེར་ཟུག་ག་ཕེབས་པ་ཅིག་དང་མཉམ་པོ་ད་དེ་ནི་ད་དེ་ཡུལ་ལས་ན་མ་སྐད་གྲགས་སོང་འདུག་ཀྱ་ཀ་བོ་ཁྱེད་དེ་ན་མོ་ད་ད་ཡང་དེ་ནི་ཡི་ག་སླེབས་ཏེ་དེ་ནི་རྩོད་པ་རྩོད་ཅེས་ཡིན་མཁན་དེ་ནི་དེ་བ་དེ་ནི་རྩོད་པ་འགྲན་བསྡུར་མཛད་མཁན་དེ་ནི་ལྷོ་ཕྱོགས་ནས་དེ་ནི་ས་འོག་ཕྱོགས་ནས་དེ་ནི་འོ་ད་ཨཱརྱ་དེ་བ་ཕེབས་ཏེ་ཡོད་མཁན་དེ་ཙོགས་ཡུལ་ལུ་ན་མ་ཁྱབ་བསྒྲགས་སོང་ནས་མི་མང་མང་པོ་འདུ་འཛོམས་སྐྱོད་དེ་དེ་ནི་རྒྱལ་པོ་དང་བློན་པོ་མང་པོ་དེ་ག་འདུ་འཛོམས་སྐྱོད་ཀ་རག་ལ་སྐྱོད་དེ་ད་རྩོད་པ་རྩོད་ཅེས་ན་བཞུགས་ཀྱག། དེ་ནི་དེ་སྐབས་པ་དེ་ནི་ཁོང་མུ་སྟེགས་རྟ་དབྱངས་པོ་ཁྱེད་དེ་ན་དེ་ནི་ཁོང་ཨ་ཟུག་གོ་ད་དུས་ཀྱག་ཧ་ལ་ཨི་ཟུག་གི་ཁོང་ཟེར་ར་ཀྱག། ད་དེ་རིང་ནས་ཕར་ལ་ཕི་ལོག་གི་མི་ཡང་ནང་ཡོང་ཆོག་མེད། ནང་གི་མི་ཡང་ཕི་ལོག་ཆ་ཆོག་མེད་ཟེར་ཀྱག། དོན་དག་པོ་ཅི་ཡིན་ནོག་ཟེར་ན་ཁྱོད་རང་འོ་ན་ད་ཁྱོད་རང་འོ་ན་ཨི་ཀ་ཡོད་མཁན་མ་ནི་ཕི་ལོག་ན་འདྲ་མི་འདྲ་ཁྱོད་རང་འོ་ན་མི་ད་མི་ཨ་ཟུག་ཆོག་ཆོག་ག་ན་ཡོང་ཆོག་མེད། དེ་ནི་ཨི་ནས་ཡོད་མཁན་ནང་ཕི་ལོག་ཤོར་བཅུག་ག་མེད། ད་ང་དང་བསྟན་པ་སངས་རྒྱས་ཀྱི་བསྟན་པ་དང་མུ་སྟེགས་བསྟན་པ་རྒྱན་ལ་བོར་ཏེ་ང་དང་རྩོད་པ་རྩོད་དེ་ཟེར་ཏེ་ཁོང་ཨ་ཟུག་ཟེར་ཀྱག། དེ་ཟེར་ཅིག་དང་དེ་ནས་ཁོང་ སློབ་དཔོན་ཨཱརྱ་དེ་བ་དེ་ཀ་ཕེབས་ཚར་ཏེ་ཡོད་ཀྱག། ཕེབས་ཚར་ཏེ་དེ་ནས་ཁོང་ཉི་མ་རེ་རེ་སེ་ཡོད་ཀྱག། དགེ་འདུན་གཅིག་གཉིས་གསུམ་བཞི་ཟེར་ཏེ་ཨ་ལ་སེ་ཅིག་དང་མཉམ་པོ་དེ་ནས་ཁོ་དེ་བཞག་དེ་ནས་ཁོ་གཅིག་ཐལ་བ་ལེགས་པར་འོ་ད་གཅིག་ཐལ་བ་ཡོང་སོག་འོ་ད་ཡི་ཐལ་བ་འོ་ཀ་ནས་ཡོང་ཟེར་ར་ཀྱག་ཁོས་མོལ་ཀ་ར་ག་ལ་ཨཱརྱ་དེ་བས་དག་ས་ཨ་ཟུག་གི་མུ་སྟེགས་རྟ་དབྱངས་ད་མགོ་རིལ་རིལ་ཅིག་ཟེར་ཏེ་འུ་ཟུག་སི་ག་མོལ་འདུག་པ་ལ་རྒན་ནུ་ནང་མོལ་འདུག། དེ་འོ་རྒན་ནུ་ནི་སྔན་མ་ཆུན་ཟེར་ནི་ང་ཅག་རྣམ་ཐར་རུ་རྒན་ནུ་ནི་བཤད་མྱོང་བ་ལ་མ་ནི་ཡུལ་སྐོར་ལ་རྒྱས་པ་ཅོས་སེ་རྒན་ནུ་སལ་ཆེན་བཤད་ད་ཟེར་ཆེན་དག་ས་ང་དང་ཕྱག་དཔེ་ནི་ནང་རྣམ་ཐར་མཇལ་རྒྱུ་འདུག། དེ་འོ་ནི་ནང་དེ་ན་ཞུས་སོང་བཅུག། དེ་ནི་ང་དང་དོན་དག་པོ་ང་དང་རྒན་ནུ་ནི་ཞུ་ཟ་ནི་མགོ་རིལ་གཅིག་མགོ་རིལ་གཉིས་མགོ་རིལ་གསུམ་ཟེར་ཏེ་ཡུ་ཟུག་གི་མུ་སྟེགས་རྟ་དབྱངས་ཁོང་ནང་པའི་དགེ་སློང་ངོ་ན་ཡུ་ཟུག་རྩིས་ཀྱག་རྩིས་པ་ཙ་ན་དེ་ནི་ད་དེ་རིང་མ་ནི་མགོ་རིལ་གཅིག་ཐལ་བ་ཡོང་སོག་ཟེར་ཅིག་དང་མཉམ་པོ་དེ་ནི་སློབ་དཔོན་ཨཱརྱ་དེ་བས་དེ་ནི་ཁོང་ལན་བཏང་ཟེར་ན་ཐལ་བ་འོ་ཀ་ནས་ཡོང་ཟེར་བ་ཐལ་བ་འོ་དེ་ནི་ཁྱོད་རང་སྐེ་ཀ་ནས་ཡོང་ཟེར་ཀ་རུ་དོན་དག་པོ་ཁྱོད་རང་མཇིང་པ་ནས་ཡོང་ཟེར་ན་ཞུ་ཅིག་དང་དེ་ནི་ཅབ་ཨཱརྱ་ཨ་ཟུག་གོ་སློབ་དཔོན་རྟ་དབྱངས་པ་ད་སོང་ཀ་ར་འོ་ད་ང་རྩོད་པ་རྩོད་མཁན་ཡོད་དེ་རག། རྩོད་པ་འགྲན་མཁན་ཡོང་ཟེར་རག། ད་ཁྱོད་རང་རྩོད་པ་འགྲན་མཁན་ཡིན་ཅིག་འདུག་ཞུ་ཅིག་དང་དེ་ནི་དེ་སྟེང་ན་དེ་ནི་འོ་ད་རྩོད་པ་འགྲན་མཁན་ཡིན་མཁན་པ་ད་སོང་ཨ་ཟུག་ཆ་ཅིག་དང་མཉམ་པོ་དེ་ནི་ཨ་ཟུག་མཛད་ཀ་ར་ཞུ་རོ། སློབ་དཔོན་རྟ་དབྱངས་དེ་ནི་རྩོད་པ་འགྲན་མཁན་དེ་ནི་ཨཱརྱ་དེ་བ་ཡོད་མཁན་པོ་མཁྱེན་ཏེ་ཧ་གོ་སེ་དེ་ནི་ད་ཁོང་ཨཱརྱ་དེ་བ་དེ་ནི་སྐྱོད་ད་ཅིག་དང་མཉམ་པོ་དེ་ནི་ཁོང་ལག་པའི་ནང་ཨི་ཟུག་གི་ང་དང་ཅི་ཞུ་ཞེ་ན་ཨ་ཟུག་གོ་བྱིས་པ་ཞིག་ཁུར་ཏེ་ད་ཨི་བོ་ཤི་ནོག་ག་ཨི་བོ་སོན་ན་ནོག་ཟེར་ཏེ་དེ་ནི་སློབ་དཔོན་ཨཱརྱ་དེ་བ་འོ་ད་མུ་སྟེགས་རྟ་དབྱངས་ཞུ་ག་རག་ཟེར་དུ། དེ་ཞུ་ཅིག་དང་དེ་ནི་སློབ་དཔོན་ཨཱརྱ་དེ་བས་དེ་ནི་ཁོང་ལན་ཅིག་བཏང་དགོས་སོང་ན་ལན་བཏང་ན་ད་ཁོ་ཤི་ཡག་ཟེར་ན་ནི་ཁོས་ཨི་ཟུག་ཏུ་བུད་བཏང་ཟེར་ན་སོན་བཅུག་ཅེ་ན་ཧ་ལ། ཨི་བོ་སོན་ན་ནོག་ཟེར་ན་ནི་ཁོས་བཙིར་ཏེ་མ་ནི་ས་བཏང་ཅེས་ཟིན་ཀྱག། ད་དེ་གཉིས་ཀའང་མན་མཁན་ཅིག་ད་དེ་ཀ་ཁོ་ཨ་ཟུག་ཞིག་ལན་ཅིག་བཏང་དགོས་ས་ཀྱག། དེ་བཏང་པ་ཙ་ན་བཏང་དགོས་པ་ཙ་ན་དེ་ནི་ཨཱརྱ་དེ་བས་དེ་ཤི་དང་སོན་པོ་དེ་ནི་ཁྱོད་རང་སྙིང་རྗེ་རག་ལས་ཟེར་ཀྱག་གསུང་ཀ་ར། གལ་ཏེ་ཁྱོད་རང་སྙིང་རྗེ་ཞིག་ཡོད་ན་ནི་ཤི་ཙམ་ཤི་ཡ་མ་ནོག་ཁྱོད་རང་ཨི་ཟུག་བུད་བཏང་ཅེས་ཟེར་ན། གལ་ཏེ་སྙིང་རྗེ་མེད་ན་ནི་ཁྱོད་རང་བཙིར་ཏེ་ས་བཏང་ཅེ་ན་ཞུ་མཁན་ཙོགས་ཤིག་ག་དོན་དག་པོ་ཁྱོད་རང་སྙིང་རྗེ་རག་ལས་ཟེར་ན་ཞུ་ཅེས་དང་དེ་ནི་ཡང་ཨ་ཟུག་གི་མུ་སྟེགས་རྟ་དབྱངས་དེ་ཀ་ནས་ཡང་ཁོ་ཅང་ཟེར་ཤེས་མེད་མཁན་ཙོགས་ཤིག་སོང་ཀ་རག་ཞུ་དོ། དེ་ནས་ཡང་ཁོང་ཨི་ཟུག་ཅོས་ཟེར་ན་ཡང་སྒོ་སི་ཀ་ཨི་ཟུག་འདུག་ཟེར་ན་སྒོ་སི་ཨ་ཟུག་ག་འདུག་ཟེར་ན་རྐང་པ་གཅིག་པོ་ཕི་ལོག་བཏང་གཅིག་དེ་ནང་བཏང་ཟེར་ན་དེ་ནས་ཁོང་ཨཱརྱ་དེ་བ་འོ་ད་ང་ནང་ཆ་ཅེ་ན་ཕི་ལོག་ཆ་ཅེ་ན་ཁྱོད་རང་འོ་དེ་ལན་གཏོང་ཟེར་ཅིག་དང་། དེ་ནས་ཁོ་ཕི་ལོག་ཆ་ཅེ་ན་ཟེར་ན་རྐང་པ་གཅིག་དེ་ནང་བཏང་ཟེར་ཁོ་ནང་བཏང་ཆ་ཅེ་ན་བ་ལ། ནང་ཆ་ཅེ་ན་ཟེར་ན་རྐང་པ་གཅིག་པོ་ཕི་ལོག་བཏང་ཟེར་ཕི་ལོག་ཆ་ཅེ་ན་བ་ལ། ད་དེ་གཅིག་ཟེར་ན་ནི་ཁོ་གཅིག་པོ་ཅོ་ཅེ་ན་དེ་ཀ་ནི་ཁོ་ཨ་ཟུག་ཅོ་ཅེ་ན་བ་ལ། དེ་སོང་པ་ཟེར་ན་དེ་ནས་ཨཱརྱ་དེ་བས་དེ་ནི་ཕི་ལོག་ཆ་ཅེ་ཡིན་དང་ནང་ཆ་ཅེ་ཡིན་ཟེར་མཁན་ཁྱོད་རའི་སེམས་པ་རག་ལས་གསུང་ཀ་རག་ལ། སེམས་པའི་ཀ་རག་ལས་ཟེར་ཀྱག། གལ་ཏེ་ངས་ཁྱོད་རང་ཕི་ལོག་ཆ་ཅེ་ན་ཟེར་ན་ཁྱོད་རང་རྐང་པ་གཅིག་པོ་ནང་བཏང་ཟེར་ཁྱོད་རང་ནང་ཆ་ཅེ་ན། གལ་ཏེ་ངས་ནང་ཆ་ཅེ་ན་ཟེར་ན་ཁྱོད་རང་རྐང་པ་གཅིག་པོ་ཕི་ལོག་ཡོད་ཟེར་ཕི་ལོག་ཆ་ཅེ་ན། དེ་སོང་པ་ད་གཅིག་པོ་ཁོ་ཨུལ་ཊ་ཅབ་ཅོ་ཅེ་ན་ཁོ་དེ་སོང་པ་ཟེར་ན་ཁྱོད་རའི་སེམས་པའི་ཀ་རག་ལས་ཟེར་ན་ཞུ་ཅིག་དང་། དེ་ནས་ཡང་དེ་ཀ་ནི་མུ་སྟེགས་རྟ་དབྱངས་ཏའོ་ཡི་མ་ཨ་ཟུག་གོ་རིག་པ་རྣོན་པོ་ཡི་བོ་མ་མཁས་པ་ཡོད་མཁན་ཅིག་ད་དེ་ཟུག་ཞིག་ཀ་ནི་ཡང་ཁོང་ཨ་ཟུག་ཙོགས་ཤིག་སོང་ཀ་རག་ཞུ་རུ། ད་དེ་ཙོགས་སེ་དེ་ནི་རྣམ་ཐར་མང་པོ་རྒྱག་ལ་དེ་ནཱ་ལེནྡྲ་ད་དེ་ཚང་མ་རེ་རེ་ཅན་ཞུན་འདུག་ན་མང་པོ་ཆ་ཅེ་འདུག་མ་མང་པོ་ཆེ་དེ་ཀ་ནི་རྣམ་ཐར་དེ་ཙོགས་སེ། དེ་ནི་ཅིའི་ནང་མ་ན་དེ་ནི་མཇུག་མའི་ཀ་དེ་ནི་ཁོང་གཉིས་ཀ་རྩོད་པ་འགྲན་ན་མཛད་ཀ་ཅོ་རྩོད་པ་འགྲན་ན་ཅི་དང་མཉམ་པོ་རྩོད་པ་འགྲན་ཨ་ཟུག་ཟེར་རང་ཅི་དང་སློབ་དཔོན་རྟ་དབྱངས་ང་དེ་ནི་ཁོ་མུ་སྟེགས་རྟ་དབྱངས་དེ་ནི་ཤིབ་ཇི་ཡང་ན་དབང་ཕྱུག་ཆེན་པོའི་ཨ་ཟུག་ཡོད་པ་ས་ན་དེ་ཀ་ནི་ཁོང་ཨ་ཟུག་རྩོད་པ་འགྲན་དེ་ཟུག་འགྲན་ན་ཅི་དང་མཉམ་པོ་ཁོང་བན་ཅི་ཕམ་ཀ་རག་ལ་ཕམ་མིན་ཕམ་མིན་ཆ་ཅི་དང་ཅི་དང་སློབ་དཔོན་དེ་ནས་དཔའ་བོའང་དེ་ནས་རྫུ་འཕྲུལ་དང་མངོན་ཤེས་ལྡན་མཁན་བོད་ཁོ་རང་འཕགས་པ་སྤྱན་རས་གཟིགས་ལ་སོགས་པའི་དེ་ཟུག་གི་བྱིན་གྱིས་བརླབས་ཏེ་དེ་ནས་ཁོང་འཕགས་པ་སྤྱན་རས་གཟིགས་ཡ་ཟུག་ཡོད་མཁན་ཅིག་ཡིན་ཀ་རག་མ་དེ་ཡར་ཀ་ནས་མངོན་ཤེས་རྫུ་འཕྲུལ་ཐོབ་མཁན་དེ་ཙོགས་སེ་ཤག་དེ་ཡོད་མཁན་དེ་ཟུག་ཡ་ཟུག་ནང་པའི་མ་སློབ་དཔོན་ཆེན་མོ་ཞིག་བཞུགས་སེ་ན་དག་ས་ང་དང་ཨཱརྱ་དེ་བའོ། དེ་ནས་སྐྱོད་པ་ད་མུ་སྟེགས་རྟ་དབྱངས་ཁོང་དེ་ནི་དབང་ཕྱུག་ཆེན་པོའི་བྱིན་གྱིས་བརླབས་པའི་ཤག་དེ་ཡོད་མཁན་དབང་ཕྱུག་ཆེན་པོའི་དུས་དང་རྣམ་པ་ཀུན་ཏུ་གྲོགས་འཕྲིན་ཡོད་མཁན་ཅིག་ཡིན་ཁར་ཁོ་ཤིབ་ཇི་ཟེར་ཟུག་ཡོད་མཁན་ཅིག། དེ་ནི་རྩོད་པ་རྩོད་ར་ཅིག་དང་མཉམ་པོ་ཁོང་ཕམ་ཀ་རག་ལ་མུ་སྟེགས་རྟ་དབྱངས་དེ་ནི་ལན་བཏང་དེ་ཟུག་ཅོན་ཅིག་དང་ཕམ་མིན་ཕམ་མིན་ཆ་ཅིག་དང་མཉམ་པོ་དེ་ནི་བན་ཆེ་ཆེ་ཁོང་པད་ཁོ་རང་ད་ངས་རྫུ་འཕྲུལ་ལྟ་ན་ཟེར་ཏེ་ན་ད་ཁོང་ཆོས་ཟེར་ཐོག་ནས་ཕམ་མིན་སོང་ཀ་རག་ལ་ཕམ་ཕམ་ད་ཅི་དང་དེ་ཀ་ཕམ་སྟངས་ཡང་མང་པོ་ཡོང་ཅེ་ན་ལ་རྣམ་ཐར་དེ་བོ་བསམ་མོ་ཞུ་མི་ད་ལ་མང་པོ་ཆ་ཅིག་འདུག། དེ་ནི་ཕམ་མིན་ཕམ་མིན་ཆ་ཅིག་དང་དེ་ནི་ཁོང་ད་རྫུ་འཕྲུལ་ལི་ཀ་ནི་ངས་ཡ་ཟུག་ཅོ་ཟེར་ཏེ་ན་ཁོང་དེ་ནི་བརྒྱ་བྱིན་དེ་ནི་ལྷའི་དབང་པོ་བརྒྱ་བྱིན་ཞུ་རུང་བ་བརྒྱ་བྱིན་དེ་ནི་པད་སྤྱན་སྟོང་དང་ལྡན་པ་ཟེར་ཏེ་པད་མིག་སྟོང་ཅིག་ཡོད་ཀྱང་བརྒྱ་བྱིན་ནི་དེ་ཟུག་ཞིག་སྤྲུལ་ཏེ་ད་ཁྱོད་རང་ཨ་ཟུག་ཡོད་ན་ཨི་ཙོགས་སྤྲུལ་པ་ཐོན་ཡོད་ཅེ་ན། དེ་ནས་སློབ་དཔོན་ཨཱརྱ་དེ་བས་དེ་ནས་འཕགས་པ་སྤྱན་རས་གཟིགས་ཀྱི་ཨ་ཟུག་རྣམ་པར་སྤྲུལ་ཏེ་དེ་ནས་ཕྱག་སྟོང་སྤྱན་སྟོང་ཨ་ཟུག་མཛད་ཀ་རག་ཞུ་རུ་དེ་མཛད་ཅིག་ཉམ་པོ་བརྒྱ་བྱིན་གྱི་མིག་སྟོང་དང་ལྡན་པ་བོ་ཁྱེར་ཏེ་ན་འོ་ད་འཕགས་པ་སྤྱན་རས་གཟིགས་ཀྱི་ཕྱག་སྟོང་སྤྱན་སྟོང་གི་ཟིལ་གྱིས་གནོན་ཏེ་དེ་བོ་ཁྱེར་ཏེ་ན་ཕམ་ཀ་རག་ལ་དེ་ཞུ་རུ། དེ་ནས་ཡང་ཁོང་དེ་ནས་མུ་སྟེགས་རྟ་དབྱངས་ངེ་དེ་ནས་ཁོང་ཨ་ཟུག་མཛད་ཀ་རག་ཡང་པད་ཁོ་རང་སྐུ་སྟོད་ནས་པད་མེ་འབར་མཁན་པད་དེ་ཟུག་མེ་འབར་རིན་ཅིག་དང་དེ་ཟུག་གི་ཨ་ཟུག་རྫུ་འཕྲུལ་ལྟ་ན་ཀ་རག་དེ་ལྟ་ན་ཅིག་དང་ཉེ་པོ་དེ་ནས་ཨེག་དམ་ཡང་སློབ་དཔོན་དཔའ་བོས་དེ་ནས་སྐུ་སི་མད་ནས་དེ་ནས་གཟུགས་པོའི་ཡོག་ཕྱོགས་ནས་ཆུ་ཡོང་མཁན་ཆུ་འབབ་སྟེ་ཡོང་མཁན་ཆུ་ཟེར་དེ་མེ་བོ་ཁྱེར་ཏེ་ན་སད་མཁན་འོ་ད་དེ་ཙོགས་སེ་དེ་ནས་ཁོང་ཨ་ཟུག་གོ་རྫུ་འཕྲུལ་ཤག་པའི་ཨ་ཟུག་སྟན་ཏེ་ཡང་དེ་བོའང་ཕམ་ཀ་རག་ལ། དེ་ཕམ་མ་ཅིག་དང་དེ་ནས་ད་དག་ས་སློབ་དཔོན་ཨཱརྱ་དེ་བའང་དེ་ནས་མ་ནས་ཨ་ཟུག་གོ་མུ་སྟེགས་རྟ་དབྱངས་ད་ཁོང་ཨ་ཟུག་རྩོད་པ་དང་རྫུ་འཕྲུལ་ཚང་མའི་ཀ་འགྲན་ཐུབ་ཅེས་མེད་མཁན་པོ་ཨ་ཟུག་པ་ཏ་སོང་སྟེ་དེ་ནས་ཁོང་པ་དེ་ནས་ཚངས་པའི་གནས་ཟེར་ཏེ་དེ་ནས་ང་ཏང་སུམ་ཅུ་རྩ་གསུམ་དང་ཚངས་པའི་གནས་ཟེར་ཏེ་ཡོང་རག་པ་ལ། ང་ཏང་བསམ་གཏན་དང་པོ་གཉིས་པ་ནས་ཚངས་པའི་གནས་སུ་ཀྱང་དེ་ནས་ཚངས་པའི་གནས་ལ་དེ་ནས་ཁོང་པ་རྫུ་འཕྲུལ་ལས་དེ་ནས་མ་ནས་འཕུར་ཏེ་སོང་ཀ་རག་ཡོད་ཀྱི། དེ་ཆ་ཅིག་དང་ཉེ་པོ་དེ་ནས་སློབ་དཔོན་ཨཱརྱ་དེ་བའང་དེ་མཇུག་མ་ནས་ཨི་ཟུག་གི་དེ་ནས་ཁོང་མཇུག་མ་ནས་དེ་ཁྱེར་ར་ཅིག་དང་ཉེ་པོ་མ་ནས་ནམ་མཁའི་ཁོང་ལེབ་པ་ཅིག་དང་ཉེ་པོ་ནམ་མཁའི་ཁོང་ནས་རླུང་སྤུ་གྲི་ཟེར་མཁན་ཅིག་ད་ཨི་ཟུག་ཡོད་ཀྱག་པ་ལ། དེ་རླུང་སྤུ་གྲི་བོ་ཁྱེར་ཏེ་ན་ང་ཏང་གཟུགས་པོ་ཕོག་པ་ཅིག་དང་ཉེ་པོ་གཟུགས་པོ་ཁོ་རང་དུམ་བུ་དུམ་བུ་ཆ་ཀྱག་ལ། ད་དེ་པ་ནམ་མཁའི་གཏིང་ནས་ཡོད་ཀྱག། དེ་ནས་སློབ་དཔོན་ཨཱརྱ་དེ་བས་དེ་ནས་ཁོང་སྙིང་རྗེའི་རང་གཟུགས་གསུངས་པ་ཟེར་ན་འོ་ད་མུ་སྟེགས་རྟ་དབྱངས་ད་ཁྱོད་རང་དེ་ནས་ཁ་ཐོག་མ་ཆ། དེ་ནས་ཁ་ཐོག་ཆ་ན་ཁྱོད་རང་ལུས་པོ་ཞིག་སྟེ་དེ་ནས་ཁྱོད་རང་ཚེ་ལས་འདས་སེ་ཨ་ཟུག་ཆ་ནོག། ད་ཁྱོད་རང་ལོག་སྟེ་ཡོང་ཞུས་ཙ་ན་དེ་ནས་ཁོའང་རྒྱུས་སུ་ཀྱག། དེ་ནས་རླུང་སྤུ་གྲི་ཡོད་མཁན་པོ་དེ་ནས་ཁོང་དེ་ཀ་ནས་ལོག་སྟེ་ཡོང་སེ་སློབ་དཔོན་ཨཱརྱ་དེ་བས་ཁོང་བཟུམ་སྟེ་ཁྱོང་ཀ་རག་ཞུ། དེ་ཁྱོང་སེ་ན་དེ་ནས་ཁོང་ནཱ་ལེནྡྲའི་ཨི་ཟུག་གི་མ་ནི་གཙུག་ལག་ཁང་དེ་ནས་ལེབ་རི་རི་ཡ་ན་དཔེ་མཛོད་ཅིག་གི་ནང་དེ་ནས་ཁོང་བཅུག་སྟེ་བོར་ཀ་རག་ལ། ད་ཁོང་རྒྱལ་པོ་དང་དེ་ཟུག་མང་པོ་རྒྱག་སྟེ་མདུན་ལ་ཁོ་ཕམ་ཕོག་པ་ཟེར་ན་དེ་ནས་ཁོང་ཕམ་དེ་ཟུག་ཆ་ཅིག་དང་ཁོ་རང་མ་ནི་ཤི་ཅེས་ཙོགས་དེ་ཟུག་ཁོ་རང་ད་མ་ནི་ཆུ་སྔན་མ་མགོ་མ་ནས་ཁོང་རྒྱལ་པོ་དེ་བོར་དུ་རྒྱག་གལ་ཏེ་དེ་ནས་ང་དེ་ནས་ཐོབ་ན་དེ་ནས་འོ་ད་ནཱ་ལེནྡྲ་མཁས་པ་དང་ནང་པ་འོན་དེ་ནས་ཕྱི་པ་ལོག་ཅེས་དང་། གལ་ཏེ་དེ་ནས་ང་ཤོར་ན་ང་དེ་ནས་གངྒཱའི་ཆུ་བོ་དེ་ནས་ཆོམས་ཏེ་ང་ཤི་ཟེར་མཁན་ཅིག་ཁོང་ཨ་ཟུག་ཟེར་དུས་ཀྱག་ལ། དེ་ནས་ཁོང་དེ་ནས་ལོག་སྟེ་སྐྱོད་ཅིག་དང་ཁོང་མ་ནས་ཆུ་ཆོམས་ཏེ་ཤི་ཟེར་ཏེ་ད་ཁོང་ཨ་ཟུག་ཁ་ཟས་ནང་གི་ཅོ་ཅེས་ཨ་ཟུག་ཅོ་ཅིག་དང་དེ་ནས་ཁོང་ཅོ་མ་ཅོ་ཁོང་ནས་དེ་ནས་མ་ནས་དཔེ་མཛོད་དེ་ན་དེ་ནས་ལེབ་རི་རི་ན་དེ་ནས་ཁོང་ཨ་ཟུག་བཀག་སེ་བོར་ཀ་རག་ལ། དེ་བོར་ཅིག་དང་མཉམ་པོ་དེ་ནས་དེ་ཁོང་མ་མཁས་པ་ཆེན་མོ་སོང་པ་ཟེར་ན་ཕྱི་རོལ་པའི་མ་མཁས་པ་ཆེན་མོ་ནག་པ་དག་ས་ང་དང་དག་ཅིག་ཞུ་མཁན་ཚོ་མུ་སྟེགས་རྟ་དབྱངས་དེ་ནས་ཁོང་དེ་ཀ་ནས་གཟིགས་ག་ཅིག་དང་མཉམ་པོ་དེ་ལེབ་རི་རི་ན་མ་ན་སངས་རྒྱས་སི་མདོ་དང་དེ་ཟུག་བསྟན་བཅོས་མང་པོ་ཡོད་ཀྱག་པ། དེ་ཡོད་ད་ཅིག་དང་མ་དེ་ནས་ཁོང་དེ་ཚང་མ་སིལ་ལ་ཅིག་དང་མཉམ་པོ་མང་པོ་ཞིག་ག་རྒྱུ་མཚན་ཡོད་མཁན་མ་ནི་ང་ཅན་མཐོང་ཀ་རག་ལ། ཁོང་མཁས་པ་སོང་པ་ཟེར་ན་ཁོང་ཅི་ཚང་མ་ཧ་གོ་ནོག་པ། དེ་ནས་སིལ་ལ་ཅིག་དང་དེ་ནས་གཅིག་སིལ་གཉིས་སིལ་མང་ང་སྤྲོ་བ་སྐྱེས་ཏེ་ཟུག་སིལ་ལ་ཅིག་དང་དེ་ནས་བན་ཅིག་བྱས་དེ་ནས་སངས་རྒྱས་སི་ལུང་བསྟན་དུས་ཀྱག་ཀ་བོ་མགོན་པོ་ཀླུ་སྒྲུབ་དང་ཨཱརྱ་དེ་བ་འོན་བྱུང་དང་དེ་ནས་མགོན་པོ་ཀླུ་སྒྲུབ་དུས་ཨི་ཟུག་ཞིག་ག་བྱུང་བ་ནོག། དེ་ཡང་ལྷོ་ཕྱོགས་བེ་ཏའི་ཡུལ་དུ། ད་སང་ང་དང་འཇམ་དཔལ་རྩ་རྒྱུད་དང་དེ་བོ་ནས་ན་ཡོད་དེ་ན་ལྷོ་ཕྱོགས་བེ་ཏའི་ཡུལ་དུ་ནི་དགེ་སློང་དཔལ་ལྡན་ཅེས་གྲགས་པ་དེ་མིང་ལུས་ཤིང་འབོད་པ་དེ་ཡོད་དམ་མེད་པའི་ཕྱོགས་གཅིག་པ་ང་ཡི་སྟོན་པ་འཇིག་རྟེན་དུ་བླ་མེད་བསྟོད་ཅིང་རབ་བཤད་ཀྱིས་གསུངས་ཀ་ནང་བཞིན་དེ་ཙོགས་སེ་སངས་རྒྱས་སི་དེ་ནས་གསུང་དང་འཇམ་དཔལ་རྩ་རྒྱུད་དང་དེ་ཙོགས་སེ་མདོ་གསུང་མང་པོ་རྒྱག་ལ། དེ་ཙོགས་ཚང་མ་མཇལ་ཀ་རག། སློབ་དཔོན་མགོན་པོ་ཀླུ་སྒྲུབ་ཕེབས་ཅེས་སི་དུས་དང་དེ་སངས་རྒྱས་སི་གསུང་དུས་ཀྱང་དེ་ན་ཙོགས་ཨཱརྱ་དེ་བ་དེ་ཀ་ནས་དེ་ནས་མུ་སྟེགས་རྟ་དབྱངས་ཁོང་རང་ལུང་བསྟན་དུས་ཀྱང་དེ་དུས་ཟེར་ན་ཕྱི་རོལ་པའི་ཨི་ཟུག་མཁས་པ་ཅིག་མུ་སྟེགས་རྟ་དབྱངས་ཟེར་མཁན་ཨི་ཟུག་ཞིག་ཡོང་དེ་ཟེར་རྩོད་པ་ཨི་ཟུག་རྩོད་དེ་ཟེར་མཁན་དེ་ཚང་མ་སངས་རྒྱས་སི་མ་ནས་ཁོང་ཚང་མ་ནས་སྔན་ལ་གསུངས་ཚར་དུས་ཀྱང་དེ་སྐྱོད་པ་ས་ན། དེ་སྐྱོད་པ་ས་ན་འོ་ད་དེ་ནི་ཁོང་མ་ཧེ་རན་སོང་སྟེ་མ་ཡ་མཚན་ཏེ་སངས་རྒྱས་སི་ཆོས་ནང་དེ་ནི་ལམ་བདེན་བཞིའི་རྣམ་གཞག་དང་དེ་ཚོ་ཚང་མ་ཨ་ཟུག་ཧ་གོ་དེ་ཚང་མ་ཁྱེར་ཏེ་པད་ཡ་མཚན་ཏེ་དེ་ནི་ཁོང་སངས་རྒྱས་སི་ཆོས་ས་དེ་ནི་མ་ནི་སྤྲོ་བ་ཡ་ན་ཁོང་ཨ་ཟུག་སྐྱེས་ཀ་རག་ཞུ་བ། སྤྲོ་བ་སྐྱེས་སེ་དེ་ཨ་ཟུག་ཆོས་ཟེར་ན་ཁོང་ནང་པ་བཞུགས་འདོད་སྐྱེས་ཟེར་ཀ་རག་ལ། སྤྱི་དང་མགོན་པོ་ཀླུ་སྒྲུབ་དང་ཁོང་སྐལ་བ་སྐྱེས་སེ་ཨ་ཟུག་འཁྲུངས་སེ་ནོག་དང་སང་ང་དང་མུ་སྟེགས་རྟ་དབྱངས་ད་ཅི་དྲི་བ་དང་ནོག་དེ་འོ་དྲིས་སེ་འདུག་བསམ་དེ་འོ་ང་ཞུ་ཅེས། བཞེད་སོང་དོ། ཀ་བོ། དག་ས་སྤྱི་དང་སློབ་དཔོན་རྟ་དབྱངས་ང་རྟ་དབྱངས་ཆེན་མོ་དང་བར་མ་ཆུང་ཙེ་མང་པོ་ཞིག་ཡོང་འདུག། ཡིན་ནའང་དག་ས་ང་དང་སློབ་དཔོན་རྟ་དབྱངས་པོ་ཁྱེར་ཏེ་ན་དེ་དུས་རབས་བརྒྱ་ཕྲག་དེ་ནས་ང་དང་བརྒྱ་ཕྲག་ཞུ་ན་དུས་རབས་དེ་ནས་དང་པོ་གཉིས་པ་དེ་མཚམས་མོ་ན་དེ་ནས་ང་ཚོ་ཕེབས་ཀ་རག་ཞུ་འདུག། དེ་ཚོ་ཞིག་མཚམས་ཅིག་ལ་དེ་ནས་འཁྲུངས་ཀ་རག་ཟེར་ཏེ་ཡོང་འདུག་ག་ལ། མགོན་པོ་ཀླུ་སྒྲུབ་དང་ཁོང་ནས་སྐབས་སྐྱོད་པ་འུ་ཟུག་ཞུ་འདུག། ད་སྐྱོད་པ་དེ་ནས་ཁོང་ད་པད་ནང་པ་སངས་རྒྱས་པའི་ཆོས་ཨ་ཟུག་སོང་སྟེ་དེ་ནས་ཁོང་ནང་པ་ཅེས་ཨ་ཟུག་གོ་བཞུགས་འདོད་སྐྱེས་མཛད་དེ་དེ་ནས་སློབ་དཔོན་ཨཱརྱ་དེ་བ་དང་དེ་བོ་ན་བཞུགས་དེ་བཞུགས་སེ་དེ་ནས་སློབ་དཔོན་ཨཱརྱ་དེ་བས་དེ་ནས་ཁོང་དེ་ནས་ལྷོ་ཕྱོགས་དཔལ་གྱི་རི་དེ་ནས་མགོན་པོ་ཀླུ་སྒྲུབ་རྩ་ལ་ དེ་ནས་ཁྲིད་དེ་ཁྱེར་ཏེ་དེའི་མདུན་ལ་མགོན་པོ་ཀླུ་སྒྲུབ་ཀྱི་མདུན་ལ་རབ་ཏུ་བྱུང་བ་མཛད་དེ་དེ་ནས་ད་མུ་སྟེགས་པ་ཡང་ནང་པ་གྱུར་ཀ་ར་ག་ལ་ནང་པ་གྱུར་ཏེ་དེ་ནས་མགོན་པོ་ཀླུ་སྒྲུབ་ཀྱི་མདུན་ལ་དེ་ནས་རབ་ཏུ་བྱུང་། དེ་ནས་དགེ་ཚུལ་སློང་གི་སྡོམ་པ་ལེན་ཏེ་དེ་ནས་ཁོང་མ་ཨ་ཟུག་གི་ནང་པའི་མཁས་པ་ཆེན་མོ་ཞིག་གྱུར་ཀ་ར་ག་ལ། ཁོང་སྤྱི་བཏང་མ་ནི་གྲུབ་མཐའ་དང་ཅི་ཚང་མ་ཕྱི་རོལ་པའི་ནང་མ་མཁས་པ་ཆེན་མོ་ནོག། དེ་སྐོར་ད་དེ་ནས་ཁོང་ད་སྔན་མའི་ཁོང་རང་དེ་ནས་དགེ་འདུན་མང་པོ་ཞིག་ཕྱི་རོལ་པ་ལོག་བཅོ་བ་ཙོགས་ད་དེ་ཙོགས་སི་ཉེས་པ་མང་པོ་ཞིག་བཅོས་པ་ཟེར་ན་སངས་རྒྱས་ཀྱི་སྐྱེས་རབས་དང་དེ་ན་སོགས་ས་འོ་ད་ང་དང་དག་ས་སྤྱི་བཤགས་པོ་དེ་ནས་ཁོང་མ་ནི་སྡིག་པ་མང་པོ་ཞིག་བཤགས་པ་ཟེར་ན་སྡིག་པ་དང་ལྟུང་བ་དང་མང་པོ་ཞིག་བསགས་པ་ཟེར་ན་དེ་བོ་ཚང་མ་བཤགས་ཅེས་དེ་ཚང་མ་ཨ་ཟུག་གི་ཕི་དེ་ནས་ཁོང་དེ་བོ་རྩོམ་མ་མཛད་ཀ་ཚོ་ཨུ་ཧུ་ལ་བླ་མ་རྡོ་རྗེ་འཛིན་པ་ལ་ཚོ་ཕྱོགས་བཅུ་ནས་བཞུགས་པའི་སངས་རྒྱས་དང་བཞུགས་སེ་ཡོད་ད་ང་དང་ཨུ་ཧུ་ལ་ཟེར་ན་མ། ད་དེ་འགྲེལ་བཤད་དོན་ཐོ་རེ་ཡོད་ནོག་མ་ད་ང་དང་མ་ནི་སེམས་མེད་ན་ཨུ་ཧུ་ད་མ་ནི་མ་འགྲིག། བླ་མ་སངས་རྒྱས་མཁྱེན་ཟེར་ཏེ་ལགས་ཟེར་ན་མ་ནི་ང་དང་ཆེ་སྟག་གི་ཚིག་ཡ་དཀོན་མཆོག་གསུམ་པོ་མཁྱེན་ཨུ་ཧུ་ད་དཀོན་མཆོག་གསུམ་པོ་མཁྱེན་ཟེར་ཙོགས་ཤིག་དེ་ཟུག་ཧེ་སབ་ཞིག་ག་ལ། དེ་ནི་ཁོང་པ་དེ་སྙིང་ནས་དེ་ནི་འགྱོད་པ་སྐྱེས་ཟེར་ན་དེ་ནི་སངས་རྒྱས་བྱང་ཆུབ་སེམས་དཔའི་མདུན་ལ་དེ་ནི་པ་བཤགས་པ་ཞུ་ཟེར་ཀ་ར་ལ་བཤགས་པ་ཞུ་ཅེས་གཅིག་པོ་ཁྱེད་དེ་ནི་དེ་ཀ་ནི་གཅིག་པོ་ཁྱེད་དེ་ནི་སྤྱི་བཤགས་པོ་དེ་ནི་དག་ས་དེ་བོ་ནོག་ག་ལ། དེ་ནི་ཁོང་ད་པ་དག་ས་ཚགས་པ་དེ་ནི་འོ་ད་དགེ་འདུན་མང་པོ་ཞིག་དེ་ནི་ཁོང་ནང་པ་ལོག་བཅུག་ག་ཙོགས་དེ་ནི་ནང་པ་མང་པོ་ཞིག་ཕྱི་རོལ་པ་ལོག་བཅུག་ག་ཙོགས་དེ་མན་པ་དེ་ནི་ཁོང་ཕྱི་རོལ་པའི་ལ་འོང་བཅུག་ལ་བརྟེན་ཏེ་དེ་ཁོ་ལ་སྣ་མིན་སྣ་ཚོགས་ཤིག་ཡ་ཟུག་བཅོས་དེ་ནི་ནང་པའི་ཆོས་དང་འགལ་བའི་ལས་མང་པོ་བཅོས་དགེ་འདུན་གྱི་དབྱེན་བཅོས་ཙོགས་དེ་ཙོགས་སེ་ལས་མང་པོ་བསགས་པ་སང་དེ་ཚང་མ་བཤགས་ཅེས་སི་ཕི་དེ་ནི་ཁོང་འོ་ན་འོ་ཁོ་རང་ཁ་དྲང་དེ་ནི་ཁོང་གསུང་མཛད་ཀ་ར་ལ་ཨུ་ཧུ་ལ་བླ་མ་རྡོ་རྗེ་འཛིན་པ་ལ་སོགས་པ་ཕྱོགས་བཅུ་ན་བཞུགས་པ་སངས་རྒྱས་དང་འོ་ད་ཅི། འུ་ཟུག་ཞིག་ག་གསུངས་པ་ཙང་དེ་དང་དེ་ཙོགས་སེ་དེ་ནི་སངས་རྒྱས་སི་སྐྱེས་རབས་དང་དེ་ཙོགས་སེ་བསྟན་བཅོས་མང་པོ་ཞིག་ཁོ་རྩོམ་མ་མཛད་ཀ་རག་སུ་ཞུ་ག་ལ། དེ་རྩོམ་དེ་དེ་ནི་ནང་པའི་ནང་དེ་ནི་མཁས་པ་མ་ཆེན་མོ་ཞིག་ཡང་སློབ་དཔོན་དཔའ་བོ་ཞུས་ཏེ་དེ་ནི་མ་ནང་པའི་མཁས་པ་ཆེན་མོ་ཞིག་གྱུར་ཀ་རག་ལ་སྐྱོད་པ་དེ་ནི་སྤྱི་བཤགས་པོ་ཞིག་དེ་ནི་འོ་དེ་ཟ་ནི་དེ་ནི་ཁོང་ནང་པ་གྱུར་ཏེ་འོ་ཟུག་ཞིག་ག་ནི་དེ་ནི་ཁོང་རྩོམ་མ་མཛད་ཀ་རག་ཞུ་ཅེས་ཡིན། ད་དེ་ནི་མང་པོ་སོང་དེ་རིང་ད་སྤྱི་བཏང་ཡི་མི་ས་ད་ཡང་རྣམ་ཐར་ཁོ་རང་རྒྱས་པ་ཞུ་ན་ནི་མ་མང་པོ་ཡི་ཀྱག་ལ། མ་ཨ་ཟུག་མང་པོ་འདུག་ད་ན་ཕྱག་སྤོས་ནི་ན་སྤྱི་བཏང་ཨ་ཟུག་མ་རིང་མོ་ཡོང་འདུག་ག་ལ། ད་ངན་དུར་དུ་ཞིག་ཅོ་ཟེར་ནས་ཞུས་ཀན་ཅོག་ཅོ་ཟེར་ཡིན་པ་ཉི་མ་གསུམ་ཙོགས་ཤིག་འགོར་ཏེ་ནང་སྐྱོད་པ་འུ་ཟུག་ཞིག་ཡིན། ཚང་མ་ལ་ཐུགས་རྗེ་ཆེ། དེ་ནི་ང་དང་ད་སྤྱི་བཤགས་པོ་ད་སྐྱོད་ང་དང་སྤྱི་བཤགས་པོ་སུས་རྩོམ་མ་མཛད་ཀ་རག་ཟེར་ན་མུ་སྟེགས་རྟ་དབྱངས་ཟེར་མཁན་སློབ་དཔོན་དཔའ་བོ་ཟེར་མཁན་དེ་ནི་སློབ་དཔོན་དཔའ་བོ་ཟེར་མཁན་པོ་སུ་ཡིན་ནོ་ཞུ་ན་དེ་ནི་ཕྱི་རོལ་པའི་མ་ནི་ཨ་ཟུག་ཡང་ན་ཕྱི་པའི་དེ་ནི་མ་མཁས་པ་ཆེན་མོ་ཞིག་དེ་ཟུག་ཞིག་ཡིན་ནོ། གོ་མ་སྔོན་ལ་དེ་ནི་སྟིང་ན་དེ་ནི་ཁོང་ནང་པ་གྱུར་ཏེ་ནང་པའི་པཎྜི་ཏ་མ་མཁས་པ་ཆེན་མོ་ཞིག་གྱུར་ཀ་རག། དེ་ནི་ནང་པ་གྱུར་ཚར་ཏེ་སྟིང་ན་དེ་ནི་ཁོང་ཡི་སྤྱི་བཤགས་པོ་རྩོམ་མ་མཛད་ཀ་རག། རྩོམ་པའི་རྒྱུ་མཚན་ཅི་ནོག་ཟེར་ན་དེ་ནི་འོ་ད་སྔོན་ལ་ནང་པ་ཡི་ཟུག་ཟུག་ཅོས་སེ་སྟིང་ན་ཁོང་ནང་པ་དེ་ནི་བད་ཁོ་ན་ཡི་ཟུག་འགྱོད་བཤགས་སྐྱེས་སེ་ཡི་ཟུག་ཅོས་ཀ་རག། དེ་ནི་ཅི་བས་ཨ་ཟུག་ནང་པ་གྱུར་ཀ་རག་ཞུ་ན་དེ་ནི་ཁོང་དང་ཨཱརྱ་དེ་བ་གཉིས་ཀ་རྩོད་པ་རྩོད་ཀ་རག་ཞུ། རྩོད་པ་རྩོད་པའི་རྒྱུ་མཚན་དང་དེ་ཚང་མ་ང་དང་ཞུ་ས་དེ་ནང་ལ་སྐྱོད་པ་འོ་དེ་ནོག། ད་སྐྱོད་པ་ས་ན་ང་དང་ཞུ་ཅེས་ཅན་པོ་ཐོ་རེ་ནི་སྤྱི་བཤགས་པོ་ནོག། སྐྱོད་པ་དག་ས་ཞུ་མཁན་ཙོགས་ས་སྤྱི་བཤགས་པོ་དེ་ནི་མུ་སྟེགས་རྟ་དབྱངས་ཡང་ན་ང་དང་སློབ་དཔོན་དཔའ་བོས་རྩོམ་མ་མཛད་ཀ་རག། ནམ་རྩོམ་མ་མཛད་ཀ་རག་ཟེར་ན་འོ་ད་མགོན་པོ་ཀླུ་སྒྲུབ་དང་ཁོང་ཞལ་བཞུགས་པའི་སྐབས་པ་དེ་ནི་ཁོང་ཨ་ཟུག་ཏུ་དེ་རྩོམ་ཀ་རག། ཅི་བས་རྩོམ་ཀ་རག་ཟེར་ན་འོ་ད་འགྱོད་བཤགས་ཡང་ན་སྡིག་བཤགས་ཀྱི་ཚུལ་ལུ་དེ་ནི་རྩོམ་མ་མཛད་ཀ་རག། དེ་རྩོམ་པ་ས་ན་དག་ས་ང་དང་ཚང་མས་འོ་ད་དེ་འོ་དོན་ནས་ཉོས་ཏེ་ན་ཟེར། དོན་དག་སྙིང་པོ་ཙོགས་པོ་ཟུག་ཞིག་ཙོགས་ཤིག་ཡིན། ཇུ་ལེ། དེ་ནི་ཁ་ཐུག་མ་མཁྱེན་མཁན་དེ་ཡང་ཡིན་ན་འདྲ་རེད་མཁན་ཐེ་ཚོམ་ཡོད་ན་དྲི་བ་སལ་ལ་མཛད། ཇུ་ལེ། ཐུགས་རྗེ་ཆེ།